ဢမ်ႇၸၢင်ႈၵႂႃႇယူႇတီႈလႂ် မၼ်းၵေႃႈယူႇၼႂ်းမိူင်းတႆး။ ပီႈၼွင်ႉၵူဝ်းၵၢင်ႉပေႉ ပီႈၼွင်ႉလွႆပေႉ ႁိုဝ် ပီႈၼွင်ႉတႆး ဢမ်ႇၸၢင်ႈပႆယူႇလႂ် ႁူႉဝႃႈယူႇၼႂ်းမိူင်းတႆး။ ၵႂၢမ်းသိုဝ်ႈသိုဝ်ႈမၼ်းၼႃႇ ႁဝ်းပဵၼ်ၸၢဝ်းၶိူဝ်းဢၼ်လဵဝ်ၵၼ် ႁဝ်းမႃးၽိတ်းတိုၵ်းတေႃးၵၼ်ၼႆႉ ၽႂ်ဢမ်ႇၸႂ်ႈလႄႈဝႃႈ ၽႂ်မီးၽွၼ်းလီမၼ်းမႃး ၵႂၢမ်းသိုဝ်ႈသိုဝ်ႈမၼ်း ၵမ်းလိုၼ်းမႃး ဢၼ်ပဵၼ်ပီႈၼွင်ႉၵူၼ်းမိူင်းၼႆႉ ၶၢမ်ႇၽွၼ်းၶီပိူၼ်ႈ။ ပိူၼ်ႈၼႃႇ ပီႈဢုမ်ႇငၢႆႈလႃႇ ဢေႃႈ ပိူၼ်ႈၼႃႇ ပီႈဢုမ်ႇငၢႆႈလႃႇ ဢေႃႈ ပေႃးတႆးႁွင်ႉၵၼ်ၼႆႉ ၵၼ်ၼၼ်ႉလႃႇ။ ပီႈၼွင်ႉလွႆႁဝ်းၵေႃႈ လၢတ်ႈၵႂၢမ်းတႆးလႄႈ ႁဝ်းမႃးမွၵ်ႇၵႂၢမ်းလွႆ ႁဝ်းမႃးဢဝ်ဢိုၵ်းမႆႉၵၼ် ႁဝ်းမႃးမွၵ်ႇၵႂၢမ်းလွႆ လၢတ်ႈၵႂၢမ်းတႆးလႄႈ။ ဢဝ်တီႈသပၢႆးၸႂ် ၵဵဝ်ႇၸိူင်ႉႁိုဝ်ၵေႃႈ လၢတ်ႈၸိူင်ႉၼၼ်ၼႃႇ ၾင်ၼၼ်ႉလႄႈ။ ၶဝ် မၼ်းမိူၼ်ၼမ်ႉတွင်ႉတေႃႇလွၵ်ႇ ႁဝ်းမွၵ်ႇၵႂၢမ်းလွႆ ၶဝ်မႃးလၢတ်ႈတေႃႇႁဝ်းၵႂၢမ်းလွႆ မၼ်းၸႂ်ႈလၢႆးလူး။ ပိူၼ်ႈမႃး ဢၢႆႈတႆးလႄႈ။